ဢိူဝ်ႈ မိူဝ်ႈၼႆႉ တေမီးၼႆႉ ပဵၼ်ၽူင်းၵေႃႈၶၼ်ၼႆႉ မိူဝ်ႈႁႃႉလႄႈ ၵူၺ်းၵေႃႈဢိၼ်ၶႃႈ။ ဢေႃႈ ၽႅဝ်ၼႃႇ။ ဢေႃႈ မႃးလႄႈဢႃႈ။ ဢေႃႈ ၼင်ႈဢႃႈ ၼင်ႈၼႃႈတေႃႇၵၼ်ၼႃႈ။ ဢလူဝ်း ၵႂႃႇလႆႈၵွင်ႈၼႃႇ။ ဢိူဝ်ႈ မၼ်းမႃးၼႃႇ မၼ်းၸၢင်ႈၵႂႃႇလႆႈၶႃႈ မၼ်းၸၢင်ႈၵႂႃႇလႆႈၶႃႈ။ ဢေႃႈ ယႃႇၼႃႇ။ ၼေႃႈ မႆႈၵေႃႈမႆႈ ၽူၼ်တူၵ်းဝႃႈၼၼ်ႉၼႃႇ။ ၽူၼ်တူၵ်းၵေႃႈ မႆႈၼႃႇ။ ဢဝ် တၢင်းႁဝ်းၼႆႉ ၽူၼ်တူၵ်း ၼႆႉ မၢၵ်ႇႁဵပ်းတူၵ်းလႄႈ မိူဝ်ႈဝၼ်းႁဝ်း လုၵ်ႉၵေႃႈႁႅင်း ဢလူဝ်း လင်ၶႃးလုၵ်ႉပွင်ႇဢေႃႈ။ ဢလူဝ်း ၼၼ်ႉလႄႈ လင်ၶႃးပွင်ႇၶိုၼ်း ၶိုၼ်းမုၵ်ႉၶႃးလႄႈပွင်ႇဢေႃႈ။ ၼၼ်ႉလႄႈၼႃႇ။ ၼၼ်ႉလႄႈဝႃႈ။ တႄႉ မႆႈၶူဝ်းဝႃႈ ၼိုင်ႈၵဝ်ႇလဵဝ်ၼႆႉ။ ဢလူဝ်း ဢိူဝ်ႈ မၼ်းပဵၼ်ထၢင်ႇလႄႈၼႃႇ။ ၼိုင်ႈၵဝ်ႇၼႆႉလႄႈသေ ၼိုင်ႈၸုမ်ႇၵဝ်ႇၸုမ်ႇလဵဝ် တီႈသင်ၵၢၼ်းမႃး မီးၼၼ်ႉ လိူင်ႈတိၵ်းတိၵ်းဢႃႈ မီးၼႆလႄႈဝႃႈ။ ၼၼ်ႉလႄႈၼေႃႈ ၼႆႉ ႁဝ်းၵေႃႈၼိုင်ႈၼၼ်ႉၵေႃႈၼႃႇ။ လၢႆဢိင်ၵႃႈ။ ဢူဝ်ႈ မႃးပႆၸွႆႈ ပႆၸွႆႈ ထၢင်ႇလဵၵ်ႉၵဝ်ၼႆႉ ထၢင်ႇဝႃႈမီးဢၼ်လၢႆၶူဝ်းၼႆၵႃႈ။ ပႆၸွႆႈၼႃႇ ပႆၸွႆႈၵႃႈ။ ၼႆႉၼႆႉ ၶႂ်ႈႁူႉၵေႃႈ ဢၼ်ၼႆႉပဵၼ်သိူဝ်ႈၶွင်ၵႆႉၼိုင်ႈတႃႇသေႇၼႃႇ။ ဢၼ်ၼႆႉၼႆႉ ဢၼ်ၼႆႉပဵၼ်ၽႃႈၼိုင်ႈၶွင်ၵႆႉၼိုင်ႈတႃႇသေႇၼႃႇ။ ၼႆႉ ဢၼ်ၼႆႉပဵၼ်ၽႃႈၶွင်ၵႆႉၼိုင်ႈ ၼိုင်ႈယူႇတႃႇသေႇၼႃႇ။ ၼႆႉၼႆႉ တေႃႈလဵဝ်ၵေႃႈ ပေႃးယဝ်ႉၼႃႇ။ ဢလူဝ်း ဢူၺ်း ၵူၺ်း ဢမ်ႇပေႃးတေႁူႉၵူၼ်းၼႃႇ ပဵၼ်လူမ်းမႃးၵမ်းတႄႉ ယင်းပဵၼ်လူမ်းၼႆၵမ်းၵႃႈ။ ဢိူဝ်ႈ ၼႆႉပဵၼ်လူမ်းဢႃႈၼႆႉ။ ႁႃႉ။ ၼႆႉပဵၼ်လူမ်းဢႃႈၼႆႉ။ ဢလူဝ်း လူမ်း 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 ႁႂ်ႈၼႃႇ။ ဢလူဝ်း သၵၢၼ်းၵေႃႈၼႃႇဝူဝ်း။ ဢေႃႈ ဢေႃႈ ႁႃႉ ဢေႃႈ။ မႆႈၵေႃႈၼႆႉ။ ႁႃႉ သမ်ႉလိုမ်းပႅတ်ႈ ႁႃႉ တိုၵ်ႉလၢႆဝႆႉၵေႃႈ ႁႃႉ ဝႃႈႁႃႉ တေၵႂႃႇလွႆးၶူဝ်းလႄႈ သမ်ႉမႃးလႄႇ ႁႃႉ ပဵၼ်လွႆးၼႃႇ။ ဢေႃႈ ၼႆႉၼႃႇ။ ၼၼ်ႉလႄႈ။ ဢေႃႈ လွႆး ပေႃးၵမ်းလွႆး လွႆးၼႃႇ ပေႃးၵမ်း။ ဢိူဝ်ႈ။ ဢဝ် ပေႃးပဵၼ်ပေႃးမႃး ႁွမ်ၼႃႇၼႃႇၼႆႉ။ ဢိူဝ်ႈ ၼၼ်ႉၼႃႇ ႁွမ်ၼႃႇ။ ပေႃးပၢတ်ႇၼႃႈမႃး မႃးလီၼႆဝႃႈ ၼႆႉ ၼႆႉၼႃႇ ႁႂ်ႈမိူဝ်ႈမၼ်းၼႃႇ။ မိူဝ်ႈမၼ်းၼႃႇ။ ၸႂ်လၢႆတူၺ်း။